ຄ້ອຍຄ່ຳຍາມແລງແລ້ວພີ່ນ້ອງ. ຕາເວັນໃກ້ຊິຕົກດິນອີກແລ້ວ. ເມືອແລ້ວບໍ່? ບ່າວວົງເມືອແລ້ວພີ່ນ້ອງ. ບ່າວວົງກັບແລ້ວ. ບໍ່ຮູ້ວ່າບ່າວວົງລາວມາຫຍັງພີ່ນ້ອງ. ໜ້າຊິມາຫຼິ້ນຊື່ໆ ຄືມາໄວເມືອໄວແທ້. ປົກກະຕິລາວມາລາວກໍມານອນຈັກມື້ສອງມື້ພີ່ນ້ອງ ແຕ່ວ່າລອບນີ້ລາວມາລາວເມືອແມ່ນ ສົງໄສລາວມາຫຼິ້ນຊື່ໆ. ບ້ານລາວກໍບໍ່ໄດ້ໄກເດ້. ສ່ຽວອຳມາລາ ອອກນາພີ່ນ້ອງ ອອກກັບອາລິດຈ້າ. ດຽວຊິເບິ່ງໃຫ້ເບິ່ງຜູ້ສາວ ຈັບດີໆລູກ. ນີ້ລູກສາວຂ້ອຍ ຈັບດີໆລູກ ຈັບດີ. ຄ່ອຍຂີ່ອອກນາພີ່ນ້ອງ ອາລິດໃຫຍ່ເລີຍໄດ໋. ຫັນໜ້າມາດູ. ຄ່ອຍຂີ່ສະເລັງອອກນາພີ່ນ້ອງ ອອກນາກັບອາລິດ ຢ້ານແມ່ເພິ່ນຍາກພີ່ນ້ອງ ຍາກເຮັດກິນ ກໍເລີຍພາອອກມານານຳ. ອາລິດຈະອອກໄປຫຍັງ? ອອກນາບໍ່? ມ່ວນຢູ່ຂີ່ສະເລັງ ມ່ວນບໍ່? ອອກໄປຫາເຖົ້າເນາະ ອອກໄປຫາເຖົ້າເນາະ ເຖົ້າບຸນເນາະ. ມ່ວນຢູ່ຂີ່ສະເລັງ ພາເພິ່ນຂີ່ສະເລັງພີ່ນ້ອງ. ລົດຈັກນະຕາຍ ປະໄວ້ຢູ່ຮ້ານຊ່າງ ປະມານສອງສາມມື້ຈັ່ງຊິແລ້ວ ມັນເພໜັກ ອີ່ຫຍັງກໍລວມເບິດ ກໍເລີຍໄດ້ ສະວ່າແປງເບິດທັງຄັນຫັ້ນລະພີ່ນ້ອງ ກໍເລີຍໄດ້ຂີ່ສະເລັງບາດນີ້ ອອກເຄື່ອງໝູບາດ ໃຄແຕ່ຍັງມີສະເລັງ. ອອກນາກັບອາລິດນ້ອຍ ຕຶ້ມ ຈັບດີໆເດີ. ເພິ່ນວ່າ ໂດຍ ຈັບດີໆເດີ. ອອກນາກັບລູກກ່ອນພີ່ນ້ອງ. ຂ້ອຍແຕ່ໄດ້ລູກໃໝ່ໆ ຂ້ອຍຄິດໄວ້ແລ້ວພີ່ນ້ອງວ່າ ໄດ້ລູກແລ້ວຄືຊິມີຄວາມສຸກຂະໜາດ ກໍມີຄວາມສຸກອີ່ຫຼີພີ່ນ້ອງ. ມີລູກແລ້ວມີຄວາມສຸກເດ້. ເຖິງເຮົາຊິເມື່ອຍກາຍໃນການລ້ຽງລູກ ຫາເງິນລ້ຽງລູກ ແຕ່ວ່າເຮົາມີຄວາມສຸກເດ້. ເປັນຄວາມສຸກອີກແບບໜຶ່ງເນາະ ມາເຕີມເຕັມໃນຊີວິດເຮົາຈັ່ງຊີ້ນະ. ເພາະວ່າບອຍກໍບໍ່ໄດ້ມີແມ່ເດ້ ແມ່ບອຍກໍເສຍລະ ຂາດຫາຍໄປ ກໍເລີຍຍັງມີສິ່ງດີໆທີ່ມາ ອັນນັ້ນນະ ເຮົານະ ມີກຳລັງໃຈສູ່ຊີວິດຕໍ່. ຊີວິດເຮົາກໍບໍ່ມີ ເຮົາກໍມີຄວາມໝາຍຫັ້ນນະພີ່ນ້ອງ ວ່າບໍ່? ຕັ້ງແຕ່ເຮົາມີລູກມານີ້ ຊີວິດເຮົາມີຄວາມໝາຍຂະໜາດເດ້. ຮູ້ຄວາມໝາຍວ່າຢູ່ເພື່ອຫຍັງເນາະ ຢູ່ເພື່ອລູກ ທຳທຸກຢ່າງເພື່ອລູກເນາະ. ແຕ່ຕອນສະລອຍອັນມານນະ ຖືພານະ ກໍຄິດໄວ້ເນາະ ອັນອາລິດໃຫຍ່ໄດ້ລູກປຸບ ພາອາລິດອອກນາ ວ່າຂີ່ສະເລັງອອກນາ ຊ້ອນທ້າຍພໍ່ ຂີ່ສະເລັງເມືອນຳ. ອາລິດໃຫຍ່ແລ້ວພີ່ນ້ອງ ນີ້ແຫຼະຄວາມຝັນບອຍ. ອາລິດໃຫຍ່ແລ້ວ ຂີ່ສະເລັງນຳພໍ່ອອກນາບາດນີ້ ນີ້ແຫຼະເປັນຈິງແລ້ວ ເປັນຈິງແລ້ວ ລູກຂ້ອຍໃຫຍ່ ຂີ່ສະເລັງນຳແລ້ວ. ເບິ່ງເພິ່ນຈັບ ມືເພິ່ນຈັບສອງມືເດ້ພີ່ນ້ອງ. ສະຫຼາດ ອາລິດຮູ້ຈັກຄວາມເນາະ ຄວາມສະຫຼາດນີ້ບໍ່ມີໃຜທໍ່ ຄວາມດື້ກໍຄືກັນ ຕົວແສບ. ເອັຟຊີຕັ້ງສາຍາໃຫ້ຕົວແສບ. ບໍ່ຮູ້ວ່າເຖົ້າໝີເພິ່ນມາຫຼືບໍ່ພີ່ນ້ອງ ໄປສົ່ງຄົນງານ. ກີ້ວ່າຊິເອົາລົດໄປສອງຄັນ ເພາະວ່າຂອງຫຼາຍແລ້ວ ແລ້ວຂອງບໍ່ຫຼາຍກໍເຫຼືອໄປຄັນດຽວເນາະ ເພາະວ່າ ເຖົ້າໝີແມ່ຖາວອນໜ້າຊິມາແລ້ວ ຄ່ຳແລ້ວ. ໂອ້ ມາພໍດີເດ້. ໂອ້ ມາແລ້ວໄດ້ສາດຜູ້ລະພື້ນກ່ອນ. ໂອ້ຍ ໄປເອົາຂອງຝາກອີ່ຫຼີເນາະ. ໄດ້ອີ່ຫຍັງ? ມາແລ້ວ ມາແລ້ວ. ໂອ້ຍ ໄດ້ສາດມາບໍ່ນີ້? ຮອດແລ້ວ ຮອດແລ້ວ. ມາພໍດີ ພໍ່ເຖົ້າໝີມາ. ຖາມເຖົ້າດູ ໄດ້ຫຍັງມາຝາກ? ເຍອະແຍະພຸ້ນນະ. ເອົາໄປໂຈມໃສ່ລົດເຮົາພຸ້ນ. ໃຜເອົາໃຫ້? ໃຫ້ສອງພື້ນນີ້ນະ. ບ່າວຈ້ອຍຝາກໃຫ້ເຮົານີ້. ເອີ ແລ້ວກໍເດ້ນີ້ ຂອງເຈົ້າແຫ້ງນີ້ກໍໄດ້. ອໍ ຫ້າພື້ນລວມກັນນະ. ໄດ້ສາດມາ ບ້ານເຂົາເຈົ້າຕຳສາດຂາຍເນາະ ຕຳສາດໃຊ້. ບໍ່ໄດ້ຊື້ ຕຳເອງມັນ. ຂອງເຈຊີບ່າວເອື້ອ ຜູ້ໃດຂອງເຈຊີບ່າວເອື້ອ. ໂອ້ ຜູ້ບໍ່ໄດ້ໄປສົ່ງ. ອຳມາລາ ຍາຍມາ ຍາຍລວຍ ຍາຍລຸນ ແມ່ນ້ອງເໝີຍ ບ່າວໝີເດີ. ເຂົາຢາກໃຫ້ແບບວ່າທຸກຄົນເດ້ ເຂົາຢາກໃຫ້ປັນກັນທຸກຄົນ. ເຮົາໄປຮອບກ່ອນນະ ເຂົາກໍໃຫ້ແບບນີ້ແຫຼະພີ່ນ້ອງ. ຈິງໆກໍຢູ່ນຳກັນ ຊຸມເຮົາຢູ່ລວມກັນ ເຂົາຫາກໃຫ້ເບິດຊື່. ແມ່ນ ເອົ້າ ບາດນີ້ກໍສ່ຳຊິນອນ ນອນ ອອກມາພໍດີ ແມ່ຖາວອນກັບສາມີມາ ຂອງຝາກບໍ່? ມາເອົາຂອງຝາກ. ຂອງຝາກກໍກິນບໍ່ໄດ້ ຢ່າງໜ້ອຍກໍນອນໄດ້ລູກ. ເຮົາກໍບໍ່ໄດ້ມີສາດນະ ເຮົາ ເຮືອນເຮົາບໍ່ໄດ້ມີສາດ. ກໍດີແຫຼະ ເອົາໄວ້ນອນຕູບ ບໍ່ໄດ້ເອົາໄປປູກ ປູກຢູ່ຕູບຈັກພື້ນ. ເຂົາກໍໃຫ້ໂຕພື້ນໜຶ່ງ ເຂົາໃຫ້ເຈົ້າພື້ນໜຶ່ງ ເຂົາແມ່ໃຫຍ່ອຳລາພື້ນໜຶ່ງ. ມີຄູ່ຄົນໃນເຮືອນ ເອົາ ໄດ້ເຂົາໃຫ້. ເອົາ ຂອບໃຈລູກ ທຸຈ້າ. ເອົາ ຂອງຂ້ອຍເວີຍ ມັນໃຫ້ສາມພື້ນພຸ້ນບໍ່? ພື້ນໜຶ່ງ ຂອງບ່າວມີຕັ້ງແຕ່ພື້ນຍາວ ຫ້າຫ້ອງ ພຸ້ນໄປຫາເພິ່ນ. ມີພື້ນຍາວອີກບໍ່? ພື້ນຍາວ ຫ້າຫ້ອງເຮືອນເລີຍ. ພື້ນຍາວນະຂອງລຸງກີ້. ຂ້ອຍເຫັນໃນຄລິບນະ ເຮືອນເຂົາອັນຕໍ່ອີກບໍ່? ຄືຍາວກະເດຍກະເດາະເຮືອນ. ເຂົາໝັ້ງພວກແລ້ວ ແລ້ວມັນຕໍ່ໄປ ຕໍ່ເຮັດອີກຄືບໍ່? ໂພດໂພ ເຮືອນຍາວອີ່ຫຼີພີ່ນ້ອງ ເຮືອນໄມ້ນະ. ມີແຕ່ເຮືອນໄມ້ ເຮືອນເຂົາມີຫຼັກໄມ້. ຕັ້ງແຕ່ໄປເຮືອນເຂົານະ ເຮືອນຊາວແຫ້ງໄດ້ໄມ້ຫຼາຍກວ່າໝູ່ນະ. ມາລູກ ມາ ມາ ເຂົ້າຄອກ ມາແມ່ ພີ່ຕາມແມ່ມາພີ່. ເຂົາບໍ່ອຶດໄມ້ພີ່ນ້ອງ ໄດ້ສາດເມືອນີ້. ເກືອບໍ່? ມາພີ່ ພີ່ ພີ່ ພີ່. ເກືອບໍ່? ເກືອຫຼາຍແລ້ວບໍ່? ເກືອຫຼາຍແລ້ວບໍ່? ສາວໂພສີກໍໄດ້ ສາວໂພສີ ກໍໄດ້ສາດ. ໂພສີກໍໄປນຳບໍ່? ໂພສີກໍ ຍາຍຊູໄປນຳມັນຍັງໃຫ້. ເອີ ແຕ່ລະວ່າ ໄອ້ຂົວເຂົາເປັນແນວໃດແມ່ເຖົ້າ? ເຂົາເປີດໃໝ່ ຂົວ ຂ້າມຂົວຕົວະ. ເອົ້າ ບໍ່ແລ້ວ ຕອນນີ້ຫົວມັນແລ້ວ. ແຕ່ວ່າຂ້າມໄດ້ບໍ່? ທາງຊິຂຶ້ນອັນຂົວນະ ມັນຢາກ ມັນຍັງບໍ່ຢາກພຽງ. ຄັນຝົນຕົກມັນໄປບໍ່ໄດ້ ມັນລື່ນ. ຫາກເຂົາຍັງເຮັດຢູ່ນະ ລົດຈົກເຂົາຍັງຊວນດິນຢູ່ນະ. ແລ້ວຂ້າມທາງໃດຊະ? ຂ້າມທາງບັກ. ແຕ່ວ່າຂ້າມໄດ້ຂົວນະ. ທາງກໍດີ ຕັ້ງແຕ່ລະຫະ ທີ່ຕອກຊ່ອງໄປດີເລີຍ. ແລ້ວມັນກໍມີແຕ່ຫົວຂົວ ມີແຕ່ຫົວຂົວ ແລ້ວ ຫົວກັບຂົວເດ້ ມັນຍັງບໍ່ ຍັງບໍ່ທັນໄດ້ເຮັດອັນທາງຂຶ້ນມັນ. ທາງກໍດີແລ້ວ ບໍ່ມີຂຸມ. ເຮັດຂຶ້ນແລ້ວ ແຕ່ວ່າຍັງເຮັດບໍ່ແລ້ວ. ໄຄຢູ່ ບໍ່ໄດ້ຂ້າມບັກຄືຊຸມເຈົ້າໄປປີນັ້ນເນາະ. ມັນເປັນຕາຢ້ານແໝ. ລອບປີແລ້ວນີ້ແມ່ນ້ອງເມຍໄປສົ່ງໃນຍາມຝົນຂ້າມບັກນະພີ່ນ້ອງ ຕາຢ້ານເນາະ. ອອກມາລັດເຖົ້າໝີ ໄດ້ສາດ ມີຂະໜົມ ມີ ຂະໜົມ ກິນບໍ່ ມາສີດຢາໝູກໍຈັ່ງຊິເມືອພີ່ນ້ອງ ພໍດີມາພາລິດອອກມາຫຼິ້ນນຳເຖົ້າເລີຍ. ເຫັດໄຂ່ກໍໄດ້ເດີນາງຍາຍ ມັນຈະດອກໃຫຍ່ ເຫັດໄຂ່ນະ. ອໍ ມາເບິ່ງເຫັດໄຂ່ພີ່ນ້ອງ ຊື້ບໍ່? ເອີ ແມ່ອີແຫງ. ອໍ ເຫັດໄຂ່ຫຼາຍອີ່ຫຼີເນາະ ຕຳແຈ່ວນີ້ແຊບຂະໜາດນີ້ແມ່. ເຫັດໄຂ່ນີ້ສ່ວນຫຼາຍນີ້ຕຳແຈ່ວພີ່ນ້ອງ ຈີ່ຕຳແຈ່ວເນາະ ແຊບ. ເຫັດໄຂ່ນີ້ມັນຊິແບບຫອມໆ ເມນູອາຫານຂອງມັນກໍຄືແບບຈ້ຳແຈ່ວເນາະ ຕຳແຈ່ວ. ນີ້ເຖົ້າ ດອກບານນີ້ມັນໄກນະ ເອົາມານະມັນເປື່ອຍ ມັນຕ້ອງແບບນີ້. ມື້ນີ້ກໍໄປຫາຂອງກະປ້ອມມາ ບໍ່ໄດ້ຊິຍ່າງເນາະ ຮັບທີບບໍ່ໄດ້ເຮັດຈັກດອກ. ອໍ ກະສອບຢານາງເລີຍ ທຳມະດານະຄະ. ປາດໂທ້ ກະສອບຢານາງ. ເກັບ ບ້ານເຂົາບໍ່ອຶດເນາະ ເຮົາເອົາມາປູກບໍ່ໄດ້ບໍ່? ຂຸດມາ. ອໍ ກ້າໃນມັນ. ອັນນີ້ໝາກນັດ ຂອງມັນ ມັນເຫຼືອຢູ່ນີ້ ມັນເຫຼືອເລາະ. ເອີ ຍັງເຫຼືອຢູ່. ໃຊ່ ນີ້ໝາກນັດເຫຼືອເລາະ. ໂອ້ ໝາກນັດນ້ອຍ. ໃຊ້ເວລາຈັກຊົ່ວໂມງຖ້າໄປທາງນີ້? ໂອ້ຍ ຮອດຢູ່ຊົ່ວໂມງ? ບໍ່ໄດ້ຮອດ ເອີ ປະມານຊົ່ວໂມງໜຶ່ງ. ສະແດງວ່າບໍ່ໄກເນາະທາງນີ້. ຂ້ອຍບໍ່ເຄີຍໄປທາງນີ້ພີ່ນ້ອງ. 4 ໂມງກວ່າມາແວ່ ແວ່ນີ້ ແວ່ປາກຊ່ອງ. ເຫັນແຕ່ໃນຄລິບແວບໆ ເຫັນຄລິບພໍ່ເຖົ້າມີພີ່ນ້ອງ ເບິ່ງມື້ກີ້ນີ້ ເບິ່ງແປັບໜຶ່ງອະ. ສາວແຫ້ງໄດ້ຫຼາຍຢ່າງຂະໜາດພີ່ນ້ອງ ທັງໂທລະທັດ ພັດລົມ ທັງຕູ້ເຢັນ ຕູ້ເຢັນ ຄົບຊຸດເລີຍ. ໃຫ້ ໃຫ້ນ້ຳມັນອີກ. ນາງບໍ່ໄດ້ຮູ້ໃດ ມັນບໍ່ຮູ້ເນາະ. ບໍ່ໄດ້ບອກ ບັງຄັບໃຫ້ມັນເອົາ ມັນກໍໄດ້ຊິຢາກເອົາ ມັນບໍ່ເອົາ ມັນບໍ່ມີເງິນ ເຮົາບໍ່ເອົາ ເຮົາມີເງິນ ເງິນເບິດ. ບອກເອົາມາຈ່າຍເງິນອັນດຳນາ ເງິນດຳນາ ພໍຢູ່ ມັນກໍໄດ້ຈ່າຍ ມັນຢາກເງິນມັນນະ ເປັນໃສ່ຢາກຫຍັງ. ໂອ້ຍ ເພິ່ນເປດພາສະປອດເນາະ ບັງຄັບໃຫ້ມັນຈ່າຍ ຢາກໃຫ້ ມັນອອກມານອກກໍນ້ຳຕາຄູຟຶກໆໆ ດີໃຈອີກບໍ່ ນາງດີໃຈ. ເຈົ້າແຫ້ງກັບແລ້ວພີ່ນ້ອງ ພໍ່ເຖົ້າມີໄປສົ່ງເນາະ. ຢ່ານາ ຖ້າເບິ່ງວ່າຊິໄດ້ພໍ້ກັນອີກບໍ່ ບາງເທື່ອຊຸມເພິ່ນໄປເຮັດງານວ່າຈັກ ຫຼືແນວໃດ ເພາະວ່າເພິ່ນເຮັດພາສະປອດໄວ້ເດ້ ຈັກ ຄັນເຫັນມາກໍສະແດງວ່າບໍ່ໄດ້ໄປເຮັດງານຢູ່ໄທ ແຕ່ວ່າເຂົາຕຽມໄວ້ແລ້ວພີ່ນ້ອງ ເຂົາເຮັດພາສະປອດຮຽບຮ້ອຍ. ເອົາໄປແລກຫວຽດເນາະ. ຢ້ານຫວຽດ ເອົາໄປແລກຫວຽດເນາະ. ບໍ່ໄປ ເອົາໄປແລກຫວຽດນອນໜ້ອຍໆນີ້ເນາະ. ທຳ ໄປ ໄປຫາຫວຽດເນາະ ໄປແລກຫວຽດໄປ. ໃສ່ນາງກ່ອນ ເມືອໄວ້ອັນ ຫວຽດມາ ໄປນຳເຂົາເລີຍ ອ້ອມໄວ້ແກງກ່ອນ ໄວ້ແກງອັນໜໍ່ໄມ້ ໄວ້ແກງໜໍ່ໄມ້ບໍ ຊິອ້ອນແຕ່ຢານາງຫຼາຍບ້ານເຂົາເຈົ້າ ແຖວໂດນເຮືອນນະ ຊຸມເຮົານີ້ກໍມັກກິນແກງໜໍ່ໄມ້ແຖວບ້ານເຮົາ. ມີເບິດ ມີໃນເຫງົາມັນ ເຮົາດຶງມາເບິດເຫງົາ. ໂອ້ຍ ຢ່າຮູດເອົາ ຢ່າຮູດ ໂຕຊິເຫງົານະໄປຟັງໂລດ ບໍ່ຕ້ອງຮູດ ໃບມັນອອກດອກ. ຟັງຫົວໂພນຫົວເພນ ມັນຈັ່ງຈັບ. ນີ້ໄປຟັງແຖວຂ້າງຫົວໝ່ອງໂຄກໆ ມັນມັກຢູ່ແບບ ໂອ້ຍ ຫາຊຸມກໍຊຸມໝ່ອງດຽວໂລດ ຄືເຂົານະວອດເອີຍ. ແລ້ວມັນກໍຂຶ້ນເລີຍ ບໍ່ແມ່ນຊິໄປຢາຍໄວ້ຄືເຈົ້າຫັ້ນ. ກູຍັງພຸ້ມດຽວນະ ນະ ສີ່ຫ້າພຸ້ມຍັງເບິດຕະກີ້ ຂອງເພື່ອນຖົມມັນ. ມັນມັກຫົວໂພນ ຫົວໂພນ. ແມ່ນ ຫົວໂພນກັບຫົວໂພນ ຫຶ້ມນ້ຳແລ້ວກໍບໍ່ຢາກຢູ່ ຊຸ່ມໆຈັກໜ້ອຍແນ່ ເຫັນວ່າ ປູກເອົາ ເພາະວ່າຄອບຄົວເຮົານະມັກກິນແກງໜໍ່ໄມ້ເບິດເຮືອນພີ່ນ້ອງ. ແມ່ນເດ້ ເອົາກະໃນ ຕະກີ້ນະຜັກຄານະບໍ່ໄດ້ກິນ ບາດນີ້ພາກັນໄປກິນແລ້ວຕິດໃຈ ເອົາຜັກຄາມາປູກພ້ອມບາດນີ້. ຕະກີ້ນະບໍ່ໄດ້ມີໃຜກິນພີ່ນ້ອງ ຜັກຄາ. ມາເບິ່ງແມ່ອຳມາລາຂະຫຼານຫາຍກັນກັບລູກເພິ່ນຢູ່ ມັນນີ້ຜູ້ເຖົ້າລ້ຽງລູກ. ໂອ້ຍ ຊິເຮັດຫຍັງກັບລູກເຕົ້າເຈົ້າແລ້ວ. ອໍ ຊິ ມັນເປັນຫຍັງດຽວນີ້ ເປັນໄຂ້ບໍ່? ອໍ ມັນຍາກກໍຊື້ເປັນຜົງໃສ່ມັນກິນນະ. ສັກຢາໃຫ້ມັນ ມັນບໍ່ຢາກສັກກໍເອົາຢາຜົງ. ມັນບໍ່ເຈັບສ່ຳຂ້ອຍດອກອີປອບ. ໂອ້ ຄັນມັນມີແຮງຄືອັນນັ້ນ ໃຄລະບໍ່ ມັນຈະຊິຢູ່. ຜູ້ເຖົ້າລ້ຽງລູກ. ເອົາມືຈັບບໍ່ໄດ້ບໍ່ ມັນຢ້ານບໍ່ ຄືຫຍັງນະ. ສົບຄອມັນກ່ອນ ສົບຄອມັນກ່ອນ. ເຮົາບອກໃຫ້ຊົນເຂົາ ມັນດຶງຍາກ. ບໍ່ຊົນເຂົາກໍໃສ່ເມົາເນາະ ຜູກເມົາປາກມັນ. ອີໃຫຍ່ເອົານຳຫຼັງ ອີໃຫຍ່ນັ້ນແຫຼະແຄະນະ ອີນ້ອຍບໍ່ແຄະປານໃດ. ໄດ້ຍິນເປີດລຳໂພງຢູ່. ຂ້ອຍຊິສັກຢາໃຫ້ງົວ ເຈົ້າກໍໄດ້ເວົ້າຜູ້ດຽວໂລດ ຂ້ອຍຊິຟັງຢູ່. ສັກຢາໃຫ້ງົວ. ແມ່ນ. ຜູ້ເຈົ້າລະຢ້ານມັນເຈັບ. ທຽບໃຫ້ເລີຍວ່າ ເຈົ້າກໍເຮັດເມົາຕິ. ນັ້ນແຫຼະ ຄັນມີເມົາມີເຂົາມັນຊິຍາກຈັບເນາະ. ງົວນະ ຈັບດຶງໄວ້ແລ້ວລະ. ຜູກເມົາໄວ້ໃຫ້ມັນ. ມັນເຕະປາກເດ້ເນາະ. ກ່ຽວຫຼືວ່າກ່ຽວສອດ. ມາລູກ ແມ່ສັກຢາໃຫ້ ສັກຢາໃຫ້ລູກ ແມ່ສັກຢາໃຫ້ ບໍ່ເຈັບ ບໍ່ເຈັບ ສ່ຳຂ້ອຍດອກ. ປິດຕາມັນໄວ້ບໍ່. ມີໂທລະສັບຂອງຫົວ. ມາລາສີດຢາຖ່າຍທ້ອງໃຫ້ງົວເພິ່ນພີ່ນ້ອງ. ທາງໃດ? ຢ່າໄປກົ້ນມັນໄດ້ ມັນເຕະເດ້. ບໍ່ເຕະ ຈັດມາບໍ່? ເຕະ ບໍ່ເຕະ. ຢ່າເຮັດນະລູກ. ສັກຢາລູກ ສັກຢາ. ແລ້ວແຫຼະ. ແລ້ວແລ້ວ ແລ້ວແລ້ວ. ມັນຍັງເຫຼືອສາມເສັ້ນ ສີ່ເສັ້ນ ເຊື່ອ ມາແມ່ຈະຖອດເອົາໃຫ້. ຢ່າພາມັນເຕະ ຢ່າໃຫ້ມັນເຈັບນັ້ນ ຢານະ ມັນເຈັບ ຢາເດີ. ຢ່າເຈັບເດີ ຫັ້ນເດີ. ບໍ່ເຈັບລູກ ບໍ່ເຈັບ. ລູກເພິ່ນ. ມັນຍາວ ກັບໝໍປະຈຳອັນບ້ານບໍ່ນີ້ ສີດງົວນີ້ ໝູປະຈຳບ້ານ ໝໍປະຈຳບ້ານ. ໝໍປະຈຳບ້ານ ປະຈຳຄົວເຮືອນ. ບໍ່ເຈັບ ມັນນີ້ວົນໆຢູ່ເນາະ. ເອີ ບໍ່ເຈັບລູກ ບໍ່ເຈັບ. ທັນໄດ້ເກືອບບໍ່ ເຄື່ອງບໍລິສັດທັງຫຼາຍນະ? ຫຶ? ທັນໄດ້ເກືອບບໍ່ວະ? ຍັງ ຜູ້ເຖົ້າລ້ຽງລູກພີ່ນ້ອງ ລາວບຳລຸງລູກລາວດີແທ້ໃດ ສີດຢາຕະຫຼອດ ແນວນີ້ແຫຼະມັນຈັ່ງອ້ວນ. ສີດຢາຖ່າຍທ້ອງ ແລ້ວກໍລົງວິຕາມິນບາດນີ້ ຈັກທິດໜຶ່ງຈັ່ງລົງໃຫ້ມັນ. ມັນໜ້າແຮງເດີ ໂຕມັນໃຫຍ່ແຫຼະ. ມັນໃຫຍ່ແລ້ວ ມັນພໍຊົນເຂົ່າແລ້ວ. ຈັບຊົນຄໍມັນດີດສະແລງພົງພຸ້ນ. ແຮງບໍ່ເຖິງມັນເດ້. ມັນເອົາຫົວເດີ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ ໄປແລ້ວ ສະບາຍດີ.